ଏଇଟା ହଉଛି ମୋର୍ ଭାଇ ଅପା, ଦେଖ, ଏଇଟା ମୋର୍ ଚିନି ଅପା, ଏଇଟା ମୋର୍ କାଳି ଅପା, ଏଇଟା ଦେଖ ମୋର୍ ବବି ଅପା। ଇଏ ଭୋଗ ଧରିକିନା ଯାଉଛି। ଇଗା ଦେଖ ମୋର୍, ଏଇ ମୋର୍ ମିକୁ ଯାଉଛି ନି। ଏଇଟା ଆମର କାଳି ଅପା, ଆମର ଏଇଟା ବୁଢ଼ୀ ଛୁଆ। ଏଇଟା ଦେଖ, ଏଇଟା ଭୋଗ ବାଢୁଛନ୍, ତରକାରୀ ବାଢୁଛନ୍। ଏଇଟା ଆମର ସାଧୁ ଅପା, ଏଇଟା ସାଧୁ ଅପା ନାଇଁ ଏଇଟା, ହଁ, ଏ ସାଧୁ ଅପା। ଏଇଟା ହଉଛି ଦେଖ, ଏଇଟା ହଉଛି ଆମର ସେଇ, ଏଇଟା ଆମର କନ୍ଦି ଅପା, ଏଇଟା ଆମର ଓମ୍। ଏଟା କନ୍ଦି ଅପା ଦେଖ ଏଇଟା, ଏଇଟା ଆମର, ବେ ରହ, ମୁଇଁ ଭିଡିଓ କରୁଛି। ଏଇଟା ଆମର କନ୍ଦି ଅପା, ରହ, ଆମେ ତୋତେ ଭିଡିଓ କରୁଛୁ, ମୋର ପଛରେ ପଛରେ ଆସୁଛି। ଏଇଟା ଆମର କନ୍ଦି ଅପା। ତାପରେ ଏଇଟା ଦେଖ, ଏଇଟା ମୋର କାକା ଦେଖ, ଏଇଟା ମୋର କାକା, ଖାଲି ନୁଚୁଛି କେନ୍ତି। ଏଇଟା ମୋର କାକା, ଏଇଟା ହଉଛି ମୋର ଟିଅଁ ଅପା। ହେଲା, ଆମେ ଠାକୁର ପାଖକୁ ଯିବା ହେଲା। ଏଇଟା ମୋର ହଉଛି ମୋର ମିଙ୍କୁ କାକୁ। ଏଇଟା ହଉଛି ଆସିଛନ୍, ଏଇଟା ନନା, ଏଇଟା ଠାକୁର, ଏଇଟା ଠାକୁର। ମୋର ଚେଚୁ, ଏଇଟା ମୋର କାଞ୍ଚନ ଅପା। ଏଇଟା ଭୋଗ ବଣ୍ଟା ଚାଲିଛି। ଭୋଗ ବଣ୍ଟା ଚାଲିଛି ଦେଖ। ଏ ଭୋଗ ବଣ୍ଟା ଚାଲିଛି ଦେଖ। ଏଇନା ଆମେ ଯିବା ସେଇଆଡ଼େ। ଏଇଟା ଦେଖ। ହଁ। ଏଇଟା ଭୋଗ ପାଇବାର୍ ଲାଗି ବସିଛନ୍ ଏଇଟା। ଏଇଟା ଆଜି ଭୋଗ ଧରିକିନା ବସିଛନ୍, ମାନେ ମୋବାଇଲରେ ଜାକିଛନ୍। ଏଇଟା କୁନୁ, ଏଇଟା ମୋର ବଡ଼ମା, ଏଇଟା ମୋର ମା। ଏଇଟା ଦେଖ, ଏଇଟା ବାହାରେ। ଏଇଟା ଦେଖ, ଏଇଟା ଅଛନ୍, କି କରୁଛନ୍। ଏଇଟା ମୋର କାଲା, ସାଇଡ୍ ଲାଇଟ୍ ଟିକେ। ଏଇଟା ମୋର କାଲା ଚାଚୁ। ଏଇଟା ମୋର ଦାଦା, ଏଇଟା ମୋର ଦାଦା। ହଁ? ଏଇଟା ଆଇଁଷା, ଏଇଟା ଦେଖ ଭୋଗ ଖାଇତେ ଯାଉଛି। ଆଇଁଷା ଭୋଗ ଖାଇତେ ଯାଉଛି। ଆଇଁଷାକୁ ପରା ଭୋଗ ଦିଅ। ତାର ବା କହିଲା। ତାକୁ ଭୋଗ ଦେନି। ଏଇଟା ହଉଛି ଆସିଛନ୍। ନିଅ। ଆଉ ଗୋଟେ ଇଆଡ଼େ ଯିବ। ରହ। ଏଇଟା ବଢ଼ିଆ ଅଛି। ଏଇଟା ବଢ଼ିଆ ଅଛି। ସେଇଟା ଭଲ ଆସୁଛି।